ସବୁବେଳେ ଆମ ପାଖରେ କିଏ ନା କିଏ ଥିବେ, ଆମକୁ ବୁଝେଇବେ, ରାସ୍ତା ଦେଖେଇବେ, ଆମେ ଭାଙ୍ଗି ପଡୁଥିବା ଯେତେବେଳେ ପୁଣି ଆମକୁ ସାହସ ଦେବେ, ତାର ତ କିଛି ମାନେ ନାହିଁ କି ସବୁବେଳେ ଆମେ ସବୁ କଥାରେ ଜିତିବା, ସମସ୍ତେ ଆମକୁ ଭଲ ହିଁ କହିବେ, ସମସ୍ତେ ଆମକୁ ପ୍ରେଜ ହିଁ କରିବେ, ଆମର ମାନେ ଭୁଲଟାକୁ ଆମକୁ କେହି ଜଣେଇବେନି, ସେମିତି ବି ନୁହଁ। ତେଣୁ ଯେଉଁମାନେ ଜିତୁଛନ୍ତି କି ଯାହାଙ୍କ ପାଖରେ ସମସ୍ତେ ଅଛନ୍ତି ବୁଝେଇବା ପାଇଁ, ସେ ତ ଠିକ, ଓକେ, ତାଙ୍କ ପାଇଁ କିଛି କହିବାର ନାହିଁ। ଯାହାଙ୍କ ପାଖରେ କେହି ନାହାନ୍ତି, ଏକୁଟିଆ ଅଛନ୍ତି କିନ୍ତୁ ହାରି ଯାଉଛନ୍ତି, କେତେବେଳେ ଗୋଟେ କୌଣସି ଜିନିଷରେ ହାରିଗଲେ କି କୌଣସି ରିଜେକ୍ସନର ସାମ୍ନା କଲେ, କୋଉଥିରେ ଗୋଟେ ଫେଲୁଅର ହେଲେ, ତ ସେମାନେ କଣ କରନ୍ତି ନା ହାରାସ ହେଇଯାନ୍ତି, ଭାଙ୍ଗି ପଡନ୍ତି, ଡିପ୍ରେସ ହେଇଯାନ୍ତି। ଏମିତି ଆପଣଙ୍କ ଲାଇଫରେ ମଧ୍ୟ ହେଇଥିବ, ଆପଣଙ୍କୁ ଲାଗିଥିବ ଯେ ବୋଧେ ସବୁକିଛି ସରିଗଲା, ୟା ପରେ ଆଉ କିଛି ପନ୍ଥା ନାହିଁ। ତ ମୋ ଲାଇଫରେ ବି ଏମିତି ବହୁତ ଆସିଛି, ବହୁତ ଦୁଃଖକୁ ବି ଆମେ ସାମ୍ନା କରିଛୁ। ସବୁବେଳେ ମାମା ତମ ପାଖରେ କିଏ ଥାନ୍ତୁ ନଥାନ୍ତୁ, ଆଖି ବନ୍ଦ କରି ପ୍ରଥମେ ଭାବିବ ଯେ ତମ ପାଖରେ କଣ ଅଛି ଆଉ କଣ ୟୁଜ କରି ତମେ ନିଜକୁ ପୁଣି ଥରେ ଠିଆ କରିପାରିବ। ତମକୁ ଭାଙ୍ଗି ପଡିବାର ହଜାରେ ବାହାନା ଥାଉ, ତମ ପାଖରେ ନାର ହଜାରେ କାରଣ ଥାଉ, କିନ୍ତୁ ମୋର ଗୋଟେ ଛୋଟିଆ କାରଣ ନିଶ୍ଚୟ କୋଉଠି ନା କୋଉଠି ଥିବ। ଯଦି ସେଇ କାରଣକୁ ତମେ ଖୋଜିକି ପାଇଗଲ, ତ ସବୁକୁ ସବୁ ନାର କାରଣକୁ ମୁଣ୍ଡରୁ ପୋଛିଦେଇ କେବଳ ସେଇ ଗୋଟିଏ ଜିନିଷକୁ ଲକ୍ଷ୍ୟ କରି ଆଗକୁ ବଢିଲ, ତାହେଲେ ତମେ ଦୁନିଆରେ କେବେ ବି ହାରିବନି। ଜୀବନ ମାନେ ହିଁ ସଂଘର୍ଷ, ଏଇଟା ତୁ ବି ମନେ ରଖ। ମୁଁ ତତେ ହଉ କି ଦିଦି କି ହଉ, ଆମେ ବାବା କି ମୁଁ, ଆମେ କେବେ କୌଣସି କାମରେ ଫୋର୍ସ କରିଛୁ କି ନା? ତମେ ସବୁଥିରେ ସକ୍ସେସ ହେଇଛ ନୁହ, କିନ୍ତୁ ଆମେ ସବୁବେଳେ କଣ କହୁ ଯେ ହବ ଠିକ ଅଛି ତା ପାଇଁ ନା ଆଥର କହିବ। ଯୋଉଦିନ ତମେ ନିଜେ ଭାବିଲ ଯେ ମୁଁ ଆଉ କିଛି କରିପାରିବିନି, ସେଇଦିନ ତମେ ହାରିଗଲ। ଯେ ପର୍ଯ୍ୟନ୍ତ ତମେ ନିଜେ ନିଜେ ଭାବିନ ଯେ ନା ମୁଁ ହାରିନି ବୋଲି, ତାହେଲେ ତମକୁ କେହି ହରେଇ ପାରିବେନି, ତମେ ମାଡ଼ି ଯାଏ। ତ ସେଇଥିପାଇଁ ମୁଁ ନିଜକୁ ବୁଝେଇବା ପାଇଁ ଗୋଟେ ଏମିତି ସେଲ୍ଫ ମୋଟିଭେସନ ପାଇଁ ଲେଖୁଥିଲି, ନିଜେ ନିଜକୁ ବୁଝେଇବା ପାଇଁ ଚାହୁଁଛି। ବର୍ତ୍ତମାନ ସବୁ ବନ୍ଦ, ଜୀବିକା ବନ୍ଦ, କିନ୍ତୁ ଆମେ ବଞ୍ଚିବା, ଆଗକୁ ବଢିବା, ସବୁବେଳେ ସବୁ ଜିନିଷ ଆମକୁ ମିଳୁଥିବ ବୋଲି କିଛି ମାନେ ନାହିଁ, ମାନେ ନାହିଁ। ତେଣୁ ମୁଁ ନିଜେ ନିଜକୁ ବୁଝେଇବା ପାଇଁ କିଛି ଲେଖୁ, ମୁଁ ନିଜକୁ ବୁଝାଉଥିଲି। କଣ ଦେଖୁଛୁ ଚିନ୍ତା କରିପାରିବେ, ତୁ ବି ତୋ ନିଜ ଜୀବନରେ ନିଜ ପାଇଁ ଚିନ୍ତା କରିପାରିବୁ। ତାହେଲେ ଲେଖାର ଶୀର୍ଷକ ହଉଛି ମୋ ପାଖରେ ବି ବହୁତ କିଛି ଅଛି, ମୋ ପାଖରେ ବି ବହୁତ କିଛି ଅଛି। ପ୍ରଭୁଙ୍କ ଆଶୀର୍ବାଦରୁ, ମାର ଦୟାରୁ, ଯଦି ଆଜିର ଏଇ ସଂକଟାପନ୍ନ ପରିସ୍ଥିତିରେ ମତେ ଦୁଇ ବେଳା ଖାଇବାକୁ ମିଳୁଛି ଏବଂ ମୁଁ ନିରୋଗ ଥାଇ ପ୍ରତିଦିନ ନୂଆ ସକାଳକୁ ଦେଖିବାକୁ ସମର୍ଥ ଅଛି, ତେବେ ମୋ ପାଖରେ ବହୁତ କିଛି ଅଛି। ଯଦି ଜୀବନରେ ହାରିଯିବାର ବା ଭାଙ୍ଗି ପଡିବାର ମୋ ପାଖରେ ହଜାର କାରଣ ଅଛି, ତଥାପି ମୁଁ ସଳଖି ଠିଆ ହେବାର ଗୋଟେ ଛୋଟିଆ ମନୋବଳଟିଏ ମୋ ପାଖରେ ମରିବାକୁ ଦେଇନି, ତେବେ ମୋ ପାଖରେ ବହୁତ କିଛି ଅଛି। ଯଦି କାହା ଖରାପ ସମୟରେ ମୁଁ ଲକ୍ଷ ଲକ୍ଷ ଟଙ୍କା ସାହାଯ୍ୟ କରିପାରୁନି କିମ୍ବା ନିଜେ ମଧ୍ୟ କାହା ଉପରେ ବୋଝ ନ ହେଇ କାହା ଖରାପ ସମୟକୁ ସୁଧାରିବା ପାଇଁ ସତ୍ ମନରେ ଭଗବାନଙ୍କ ପାଖରେ ଅଳି କରି ପ୍ରାର୍ଥନା କରି ମୋ ସାମର୍ଥ୍ୟ ଅନୁସାରେ 200-500 କିମ୍ବା ଅତି ବେଶୀରେ 1000 ଟଙ୍କା ବି କାହା ପାଇଁ ସାହାଯ୍ୟର ହାତ ବଢାଇ ପାରୁଛି, ତେବେ ମୋ ପାଖରେ ବହୁତ କିଛି ଅଛି।
मु एभळी मनुष्य नुहे जे केबे काहाकु दुःख देई नाही मु एभळी मनुष्य नुहे जे मोर किछि दुःख नाही बा दुःख पाउ नाही मु एभळी मनुष्य मध्य नुहे जे काहा आगे मो दुःख कहि नाही मु एभळी मनुष्य टिए नुहे जे आजि दुःख सहु नाही किंतु हां जदि से दुःख मते आजि दुर्बल करिबा परिवर्ते निजकु दृढ करिबाकु मो मनरे जिद्दी बा बळ बढेछि तेबे मो पाखरे आज्ञा बहुत किछि अछि कोन हेगला जदि मु पुओ नहि छियटे हि जन्म दैछि कोन हेगला जदि मु पुओ नहि दुई छियकु जन्म दैछि कोन हेगला सेठु जदि मु साधारण भाबे घर कोनरे बसि न रहि किबा बड़ बड़ ऑफिसर किबा अति पाठै राजनीतिज्ञ नहि गोटे छोटिया कलाकार भाबे निजकु गढेछि जदि कलाकार हे मु अन्यमानक भावना को चिन्हि पारुछि एवं समस्त को खुशी दबा को जाय निज मनर दुख को लुचै हसि पारुछि तेबे मो पाखरे बहुत किछि अछि मोर मध्य अनेक कर्तव्य करिवार अछि मोर मध्य अनेक ऋण परिशोध करिवार बाकी अछि मोर मध्य जीवन पई जीविका आजि बंधा पड़िछि केबे मुकुलिब जणा नै तथापि जदि मु अन्य को अंगूठी देखै दोषारोप न करि भगवान को ऊपर विश्वास रखि निजे कोन करि समस्या रो मुकुलि पारिबि बोली भाबी पारुछि तेबे मो पाखरे बहुत किछि अछि जदि अन्य को परामर्श बा समालोचना करिबा बदल रे मु मो निजो को परामर्श दे निजो को बढिबा को चेष्टा करुछि अन्य को समालोचना करि निजो को ठीक प्रमाण करिबा को वृथा चेष्टा न करि निजर समय को निजो को एवं निज कर्म को समालोचना करि निजो को सुधारि पारुछि तेबे मो पाखरे बहुत किछि अछि कौन है गला जदि मते दुनिया रा सब मनुष्य को भल पाइबा न मिलिले तबे कोन असुविधा जदि मते प्रत्येक मनुष्य ठीक न बुझिला तबे कोन क्षति है जीव जदि सब लोकंकर साथ मते न मिलिला जदि भगवानकर दया करुणा आशीर्वाद मो सहित अछि जदि मो कलाकार कीर्ति महांति परिवार रा सब सदस्यंकर स्नेह आशीर्वाद ओ साथ मो सहित अछि जदि आपन मानकर गोटे गोटे मूल्यवान कमेंट एवं लाइक शेयर मो पाई अच्छे ताले हृदय रु कहू मो पाखरे बहुत किछ अच्छे थैंक यू ऑल ए पर्यंत वीडियो टी को आपण देखि थिबारु आपणकर आशीर्वाद मते देइ थिबारु आपणक परिवार रो सदस्य मते ओ मो परिवार रो को बनेइ थिबारु आपण मानंकु हृदय रु अनेक अनेक धन्यवाद भगवान करंतु आपण सब बेले सुस्थ थांतु निरोग थांतु हाळी करबि जो माने ए पर्यंत ए कलाकार कीर्ति महांती YouTube चॅनल को सबस्क्राइब करी नाहंती प्लीज सबस्क्राइब करी नियंतु अनेक कथा मोर आपणक सहित बांटीबार अछि अनेक कथा आपण को कहिबार अछि आपण मानकर मनोरंजन करैबार अछि ए प्रतिश्रुति मु देइ छी एवं ए प्रतिश्रुति मु रखिबि मध्य तबे रिक्वेस्ट करूछि जदि एपर्यंत कलाकार कीर्ति महांती YouTube चैनल को आपण माने सब्सक्राइब करि नाथि ताले सब्सक्राइब करि नियंतु मते ओ मो परिवार लोक को आपणक परिवार रो सदस्य ठिए बने दियंतु तबे अधिका किछि कहुनी वीडियो टि केमिति लागिला मतामत रे निश्चय जणैबे मु केवल प्रयास करिछि तबे रहूछि नमस्कार।